ܫܠܡܐ ܐܫܘܪܝܐ ܚܐܪܐ ܩܐ ܟܠ ܚܕ ܒܪܢܫܐ ܕܒܚܝܐ ܝܠܗ ܠܦܬܐ ܕܐܪܥܐ. ܐܗܐ ܓܗܐ ܩܕܡܝܬܐ ܝܠܗ ܕܝܘܢ ܓܘܓܐ ܠܗ ܐܗܐ ܪܚܫܐ ܨܠܝܐ ܡܢ ܛܘܪܐ ܓܘ ܡܬܘ̈ܬܐ ܩܕ ܬܦܩܚ ܒܐܢܫ̈ܢ. ܘܫܐܠܐ ܠܒܠܝ ܬܠܬܐ ܡܢܕܝܢ̈ܐ. ܡܢܕܝ ܩܕܡܝܐ، ܒܐܢ ܬܒܠ ܡܛܝܢ ܠܐܬܪܐ، ܐܢܫ̈ܐ ܨܝܡܐ ܘܡܨܠܘܝܐ ܟܡܐ ܡܢܕܝ ܒܪܝܟܐ ܡܩܘܕܫܐ. ܐܚܘܢܘ̈ܬܢ ܡܘܫܠܡܢ̈ܐ ܨܝܡܐ ܝܠܗ ܩܐ ܒܘܬ رمضان الكريم، ܘܐܚܘܢܘ̈ܬܢ ܡܫܝܚܝ̈ܐ ܨܝܡܐ ܝܠܗ ܩܐ ܨܘܡܐ ܕܚܡܫܝ. ܡܨܠܘܝܐ ܝܘܚ ܘܛܠܒܐ ܝܘܚ ܩܕ ܨܠܝܐ ܠܢ ܚܕܟܡܐ ܡܛܪܐ. ܛܠܒܚ ܡܢܘܟܘܢ ܡܨܠܝܬܘܢ ܠܢ ܨܠܘ̈ܬܐ ܩܕ ܨܠܝܐ ܠܢ ܚܕܟܡܐ ܡܛܪܐ ܩܕ ܡܫܬܐ ܠܢ ܛܘܪ̈ܢܐ ܩܕ ܚܕܚܕܬܝ ܩܕ ܦܠܛܚ ܠܒܗܪ. ܡܢܕܝ ܕܬܪܝ، ܒܩܠܝ ܠܝ ܐܢܫ̈ܐ ܠܡܘܕܝ ܚܝܫܐ ܒܕܪ ܘܠܡܘܕܝ ܕܝܪܐ. ܚܝܫܢ ܗܘܐ ܒܦܘܠܚܢܐ ܦܪܣܬܐ ܕܡܪܕܘܬܐ ܕܐܒܗ̈ܬܢ، ܡܪܕܘܬܐ ܕܐܪܥܐ ܕܥܝܪܩ ܩܐ ܕܘܢܝܐ ܟܠܗ. ܘܐܝܡܢ ܕܒܕܝܪܐ ܝܘܢ، ܕܝܪܐ ܝܘܢ ܒܦܘܠܚܢܐ ܙܪܫܐ ܕܚܘܒܐ ܘܫܠܡܐ ܒܝܠ ܐܢܫ̈ܐ ܕܓܢܝ ܓܘ ܟܠܗ ܥܝܪܩ، ܘܐܬܪ̈ܘܬܐ ܕܝܠܗ ܕܒܝܫܐ ܐܒܐ ܘܐܢ ܕܝܠܗ ܕܒܝܫܐ ܐܒܐ. ܘܡܢܕܝ ܕܬܠܬܐ، ܠܐ ܝܠܗ ܡܢ ܛܒܬܝ ܕܝܡܢ، ܐܝܢܐ ܕܝܡܢ. ܕܝܡܢ ܒܫܡ ܐܠܗܐ ܐܗܝܐ، ܐܢ ܬܪܝܟܐ ܠܝ ܐܝܐ internet ܝܠܗ ܡܚܘܒܐ ܕܐܢܫ̈ܐ ܕܝܠܗ ܫܐܝܐ ܒܐܘܪܚܝ. ܦܪܝܫܐܝܬ ܐܢܫ̈ܐ ܕܥܝܪܩ، ܦܪܝܫܐܝܬ ܐܢܫ̈ܐ ܕܒܓܕܕ ܘܢܓܦ ܘܟܪܒܠܐ. ܐܢܫ̈ܐ ܕܒܓܕܕ ܘܢܓܦ ܘܟܪܒܠܐ ܡܘܚܝ ܠܗ ܘܣܢܝܕ ܠܗ ܐܗܐ ܦܬܐ The Great Kasrani ܩܐ ܕܐܢܐ 10 ܫܢ̈ܐ ܐܚܪ̈ܝܐ. ܘܚܕܘܬܐ ܓܘܪܬܐ ܝܠܗ ܐܝܡܢ ܕܬܦܩܚ ܒܐܟܘ ܡܢ ܩܘܪܒܐ، ܪܒܐ ܩܘܪܒܐ ܕܥܕܢܐ. ܗܠ ܕܗܝܓܗ، ܫܠܡܝ ܘܚܘܒܝ ܘܐܝܩܪܝ ܛܠܠܘܟܘܢ ܚܕ ܒܚܕ ܕܠܐ ܬܦܘܬ، ܟܠ ܡܢܕܝ ܕܝܬܘܢ، ܟܠ ܕܘܟܬܐ ܕܝܬܘܢ.